መጽሐፈ ነገሥት ካልእ ምዕራፍ 24። ወደገመ መዓተ እግዚአብሔር ወወረደ ላዕለ እስራኤል ወሆኮ ለዳዊት ዲቤሆሙ ወይቤ ሑሩ ኈለቅዎሙ ለእስራኤል ወለይሁዳ። ወይቤሎ ንጉሥ ለኢዮአብ መልአከ ኃይሉ ዘምስሌሁ ሑር ዑድ ውስተ ኵሉ ሕዝበ እስራኤል እምዳን እስከ ቤርሳቤሕ ወአስተፋቅዶሙ ወአእምር ኍልቆሙ ለሕዝብ። ወይቤሎ ኢዮአብ ለንጉሥ እግዚአብሔር አምላክከ ለይወስክ ላዕለ ሕዝብ በአምጣነ ሀለዉ 100 ምክዕቢተ ወኢርእያ አዕይንቲሁ ለእግዚእየ ንጉሥ። ወለምንት ይሔሊ እግዚእየ ንጉሥ ዘንተ ነገረ? ወሞአ ቃለ ንጉሥ እምነ ኢዮአብ ወላዕለ መላእክተ ኃይል። ወወፅአ ኢዮአብ ወመላእክተ ኃይል ወእምቅድመ ንጉሥ ከመ ይኈልቁ ሕዝበ እስራኤል ወዐደዉ ዮርዳኖሰ ወኀደሩ ውስተ አሮዔር በየማነ ሀገር እንተ ውስተ ማእከለ ቈላተ ገለዓድ ወመንገለ ኤልዮዜር። ወበጽሑ ውስተ ገለዓድ ወውስተ ተባሶን ዘኤስቶን ዘተባሶን ወበጽሑ ውስተ ዳን ወውስተ ይሁዳ ወዖዱ ውስተ ሲዶና ወበጽሑ ውስተ ሳንፍሲ ዘጢሮስ ወኵሉ አህጉረ ኤዌዎን ወከናኔዎን ወወፅኡ ላዕለ ይሁዳ ወቤርሳቤሕ ወዖዱ ውስተ ኵሉ ምድር ወገብኡ ፈጺሞሙ በ9 አውራኅ ወ20 ጽባሕ ውስተ ኢየሩሳሌም። ወአብአ ኢዮአብ ኍልቆሙ ዘአስተፋቀዶሙ ለሕዝብ ኀበ ንጉሥ ወኮኑ እስራኤል 80,000 ዕደወ ኃይል እለ ይጸውሩ ኲናተ ወሰብአ ይሁዳ 50,000 ዕደው መስተቃትላን። ወሐዘነ ልቡ ለዳዊት እምድኅረ ኈለቆሙ ለሕዝብ። ወይቤሎ ዳዊት ለእግዚአብሔር አበስኩ ፈድፋደ እስመ ገበርኩ ዘንተ ወስረይ ሊተ እግዚኦ ኃጢአትየ እስመ አበስኩ ፈድፋደ። ወተንሥአ ዳዊት በጽባሕ ወኮነ ቃለ እግዚአብሔር ኀበ ጋድ ነቢይ በራእይ ለኀበ ዳዊት ወይቤሎ ሑር ንግሮ ለዳዊት ወበሎ ከመዝ ይቤ እግዚአብሔር ሠለስተ ገብራተአ አመጽእአ አነ ላዕሌከአ ወኅረይአ ለከአ አሐደ እምኔሆን ዘእገብር ለከ። ወቦአ ጋድ ኀበ ዳዊት ወነገሮ ወይቤሎ ኅረይ ለከ ዘይከውነከ እምይምጻእከ ረኃብ 3 ዓመተ ውስተ ብሔርከ ወእመ አኮ 3 አውራኀ ትጕየይ ቅድመ ፀርከ ወእሙንቱ ይዴግኑከ ወእመ አኮ ይኩን ሠሉሰ መዋዕለ ሞት ውስተ ብሔርከ። ወይእዜኒ ርኢ እንከ ወአእምር ዘከመ እነግሮ ለዘለአከኒ ቃለ። ወይቤሎ ዳዊት ለጋድ ተመንደብኩ እምኵለሄ ፈድፋደ ይኄይሰኒ እደቅ ውስተ እደ እግዚአብሔር እስመ ብዙኅ ውእቱ ምሕረቱ ፈድፋደ እምእደቅ ውስተ እደ እጓለ እመሕያው። ወኀረየ ሎቱ ዳዊት ሞተ እምነግህ እስከ ጊዜ ምሳሕ ወአኀዞሙ ሞት ለሕዝብ ወሞቱ እምሕዝብ እምነግህ እስከ ጊዜ ምሳሕ እምዳን እስከ ቤርሳቤሕ 70,000 ብእሲ። ወአልዐለ እዴሁ መልአከ እግዚአብሔር ከመ ያጥፍኣ ለኢየሩሳሌም ወተሣሃላ እግዚአብሔር እምእኪት። ወይቤሎ እግዚአብሔር ለውእቱ መልአክ ዘይቀትል በዝኀ እንከሰ ይእዜ ኅድግ እዴከ። ወቆመ መልአከ እግዚአብሔር ኀበ ዐውደ እክል ዘኦርና ኢያቡሳዊ። ወይቤሎ ዳዊት ለእግዚአብሔር ሶበ ርእዮ ለውእቱ መልአክ እንዘ ይቀሥፎሙ ለሕዝብ ወይቤሎ ናሁ አነ ዘአበስኩ ወአነ ኖላዊሆሙ ዘገበርኩ እኩየ ወእሉ አባግዕ ምንተ ገብሩ ወትኩን እዴከ ላዕሌየ ወላዕለ ቤተ አቡየ። ወመጽአ ጋድ ኀበ ዳዊት በይእቲ ዕለት ወይቤሎ ዕርግ ወግበር ምሥዋዐ ለእግዚአብሔር ኀበ ዐውደ እክል ዘኦርና ኢያቡሳዊ። ወዐርገ ዳዊት በከመ ይቤሎ ጋድ በከመ አዘዞ እግዚአብሔር ወሐወጸ ኦርና ወርእዮ ለንጉሥ ወለደቁ እንዘ ይመጽኡ መንገሌሁ። ወወፅአ ኦርና ወሰገደ ለንጉሥ በገጹ ውስተ ምድር። ወይቤ ኦርና ምንተ አምጽኦ ለእግዚእየ ንጉሥ ኀበ ገብሩ? ወይቤሎ ዳዊት ከመ እሣየጥ እምኔከ ዐውደ እክልከ እንድቅ ምሥዋዐ ለእግዚአብሔር ከመ ይሰስል ሞት እምሕዝብ። ወይቤሎ ኦርና ለዳዊት ለይንሣእ እግዚእየ ንጉሥ ዘአደሞ ቅድመ አዕይንቲሁ ወናሁ አልህምትኒ ለመሥዋዕት ወመንኰራኵርኒ ወዕፀዊሆሙ ለአልህምት። ወወሀቦ ኦርና ለዳዊት ንጉሥ ኵሎ። ወይቤሎ ኦርና ለዳዊት ንጉሥ እግዚአብሔር አምላክከ ባረከከ። ወይቤሎ ንጉሥ ለኦርና አልቦ ዳእሙ በሤጥ እሣየጥ እምኔከ ወኢይገብር መሥዋዕተ ለእግዚአብሔር አምላኪየ ዘበከንቱ። ወተሣየጠ ዳዊት ንጉሥ ውእተ ዐውደ እክል ወአልህምተኒ በብሩር 50 ሰቅሎን። ወነደቀ ዳዊት ንጉሥ በህየ ምሥዋዐ ለእግዚአብሔር ወአዕረገ መሥዋዕተ ሰላም። ወተሣሀላ እግዚአብሔር ለምድር ወኀደጎሙ ሞት ለእስራኤል። ወወሰከ ሰሎሞን በደኃሪ መዋዕል ዲበ ውእቱ ምሥዋዕ እስመ ደቂቅ ውእቱ ይእተ አሚረ። ተፈጸመ መጽሐፈ ሳሙኤል ካልእ ዘጸሐፍዎ ናታን ወጋድ። ወስብሐት ለእግዚአብሔር ለዓለመ ዓለም አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።